ܫܠܡܐ ܥܠܘܟܘܢ. ܐܢܐ ܣܗܡܐ ܕܓܢܝ ܒܛܠܒܢ ܡܢܬܐ ܡܢ ܟܠܘܟܘܢ ܩܕ ܦܘܩܕܝܬܘܢ ܠܐܟܐ ܙܚܡܬ ܪܫܝܬܘܢ. ܐܢܐ ܒܬ ܓܢܝ ܠܐ ܡܘܚܕܪܐ ܩܐ ܚܕ ܗܡܙܡܬܐ، ܐܝܢܐ ܒܫܢ ܩܕܡ ܐܕܝܐ ܟܠܝ ܠܐܟܐ ܘܝܘܡܪܐ ܕܟܬܘܠܝܩܝ̈ܐ. ܐܢ ܗܡܙܡܢ̈ܐ ܕܩܕ ܗܝ ܥܕܢܐ ܗܘܡܙܡܐ ܠܝ، ܗܪ ܙܐ، ܬܢܚ شخصاً اعتقاد ܕܝܗ ܒܘܬ شخصية ܡܝܩܪܐ ܝܘܢܬܢ. ܓܘ ܕܐܢܝ ܬܠܬ ܫܢ̈ܐ ܕܩܕ ܥܒܝܪܗܘܢ ܡܢ ܢܡܝܢܕܓܝܗ، ܒܚܫܒܢ ܩܐ ܟܠ ܐܢܫܐ، ܬܢܚ ܪܒܐ ܒܪܢܬܐ ܝܠܗ ܦܘܠܚܢܗ ܘܫܘܠܢ̈ܐ ܩܕ ܥܒܝܕܐ ܠܗ. ܐܢ ܫܘܠܢ̈ܐ ܩܕ ܦܝܫܐ ܝܢܐ ܒܝܗ، حتماً ܓܢܗ گزارش ܒܝܗܒܠ ܠܗ. ܐܢ ܫܘܠܢ̈ܐ ܕܠܐ ܝܢܐ ܒܝܗ، ܚܘܒ، حتماً ܚܕ ܥܕܢܐ ܒܘܫ ܙܘܕܐ ܒܥܝܐ ܡܢ ܕܗܘ ܡܢܕܝ ܕܩܕ ܦܝܫܬܐ ܝܠܗ ܣܦܪܬܐ. ܘܚܕ ܣܪܝ ܥܠܬܐ ܐܝܬܢ ܩܕ ممكن ܐܗܐ ܫܘܠܐ ܝܢ ܠܐ ܝܠܗ ܒܝܗ، ܝܢ ܢܝܚܐ ܪܓܫܐ ܠܗ ܩܕܡܝܗܝ، ܝܢ ܗܪ ܕܗܝ نتيجة ܩܕ ܝܗܒܚ ܠܗ. ܒܬܪ ܦܪܫܬܐ ܕܡܝܩܪܐ ܝܘܢܬܢ، ܗܝ قسمت ܕܩܕ ܐܢܐ تقریباً مسئولیت ܒܥܘܗܕܐ ܕܝܝ ܝܗܘܐ، ܘܪܒܐ ܐܗܐ ܫܘܠܐ ܠܐ ܚܫ ܠܗ ܩܕܡ قسمت صنایع ܝܗܘܐ، ܩܕ ܗܝ ܥܕܢܐ ܕܚܙܐ ܬܚܡܢܬܐ ܐܗܐ ܗܘܐ ܐܝܟ ܬܚܡܢܬܐ ܓܘ ܟܠ ܐܬܪܐ ܕܝܢ ܐܗܐ ܒܘܬ مسئلة اشتغال ܘمبارزة ܡܢ بیکاری، ܗܪ ܙܐ دولت ܓܢܗ ܚܕ امکانات ܩܕ ܐܝܬ ܠܗ ܠܐ ܝܠܗ ܡܨܝܬܐ مسئلة حل ܥܒܕܐ ܠܗ. ܘطبیعتاً ܐܚܢܢ ܣܘܪ̈ܝܐ ܒامکانات ܪܒܐ ܒܘܫ ܒܨܘܪܐ ܠܐ ܝܠܗ ܣܦܪܬܐ ܩܕ ܓܘ ܬܠܬ ܫܢ̈ܐ ܐܪܒܥܐ ܫܢ̈ܐ ܡܨܐ ܚܕ ܫܘܠܐ ܥܒܕܚ. ܐܝܢܐ ܐܢ ܟܠ ܡܢܕܝ ܗܘܝ ܗܘܐ ܒܒܐ ܕܡܝܠܐ ܕܝܢ، ܟܠ شرایط ܗܘܝ ܗܘܐ مناسب، ܐܚܢܢ ܡܢ ܐܪܒܥܐ ܫܢ̈ܐ ܠܕܘ ܒܬ ܡܨܚ ܗܘܐ ܚܕ موفقیت ܗܘܝ ܠܢ، ܘܥܠܬܐ ܙܐ ܗܘܐ ܩܕ ܬܢܐ ܐܘܪܚܐ ܩܕ ܗܝ ܥܕܢܐ ܬܚܡܢܬܐ ܗܘܐ ܩܕ ܝܠ̈ܐ ܓܢܐ ܒܫܒܩܐ ܒܪܚܫܐ ܝܢܐ، ܠܘ ܓܒܐ ܙܐ ܠܐ ܝܢܐ ܪܒܐ ܡܢܬܝܢ̈ܐ، ܒܣ ܚܕ ܫܘܠܐ ܥܒܕܚ ܦܝܫܝ ܠܐܟܐ، ܘܫܘܠܐ ܩܬܝ ܙܪܙܚ، اشتغال ܙܪܙܚ، ܐܢ ܗܘܐ ܐܘܪܚܐ ܗܘܐ ܩܕ واحدهای تولیدی ܐܚܢܢ ܗܘܝ ܗܘܐ ܠܢ ܒܘܫ ܙܘܕܐ ܓܘ ܐܘܪܡܝ ܘܓܘ ܬܗܪܢ ܩܕ ܡܨܚ ܗܘܐ ܝܠ̈ܐ ܓܢܐ جذب ܥܒܕܚ. ܗܘ ܝܘܡܐ ܩܕ ܓܘ ܕܐܗܐ ܣܗܡܐ ܬܠܬ ܫܢ̈ܐ ܩܕܡ ܐܕܝܐ ܗܡܙܡ ܠܝ، ܛܠܒ ܠܝ ܡܢ ܟܠ ܐܢܫܐ ܐܢ ܡܨܚ ܡܐ ܦܫܡܢܐ ܗܝܪ، ܣܒܒ ܓܪܓ ܕܐܗܐ ܫܘܠܐ ܚܕ ܒܓܪܝ ܗܘܐ ܠܢ ܡܨܚ ܗܘܐ ܫܘܠܐ ܫܪܚ ܠܗ. ܐܝܢܐ متأسفانه ܚܕ ܐܢܫܐ ܦܨܘܠܬܐ ܠܐ ܫܩܠ. ܚܕ ܓܗܐ ܡܢ ܡܝܩܪܐ ܝܘܢܬܢ ܚܫܢ ܟܣ وزیر صنایع ܘܟܠ ܓܘܪܐ ܩܒܠܝܐ ܙܐ ܩܐ ܕܝܢ ܩܘܒܠܐ ܝܠܗ، حتی ܡܢܝ ܒܘܩܪ ܠܗ ܩܕ ܒܘܬ ܬܪܥܝܬܘܟ ܩܕ ܓܘ ܚܕ ܡܬܚܐ ܟܪܝܐ ܡܨ ܓܘܘܒ ܝܗܒܠ ܘܟܡܐ دلار ܒܝܗܒܐ ܝܢܐ ܗܝ ܥܕܢܐ، ܚܫܒܢ 5 ܡܠܝܘܢ دلار ܛܠܒ ܠܢ ܡܢܗ، ܐܡܝܪܗ ܩܐ ܕܝܝ ܪܒܐ ܗܣܢܝ ܝܠܗ ܡܢܕܝ ܐܗܐ ܗܝܪܬܐ ܥܒܕܢܗ. ܐܝܢܐ ܚܘܒ ܐܗܐ ܐܘܪܚܐ ܠܐ ܝܗܘܐ ܩܕ ܐܚܟܝ دولت ܩܐ ܕܝܢ 5 ܡܠܝܘܢ دلار ܝܗܒܐ ܘܒܝܕ ܙܘܙ̈ܐ ܡܨܚ ܚܕ ܫܘܠܐ ܥܒܕܚ، مثلاً 150 ܝܢ ܝܠ̈ܐ ܓܢܐ جذب ܥܒܕܚ. ܐܕܝܐ ܐܝܟ ܒܝܕܥܝܐ ܝܬܘܢ ܟܠ ܫܘܠܐ ܒܥܝܚ ܫܪܚ ܠܗ، ܓܪܓ ܡܢ بانک ܗܝܪܝܐ ܛܠܒܚ. ܘܗܝ ܥܕܢܐ بانک ܗܝܪܬܐ ܒܝܗܒܐ ܩܕ ܚܕ بودجة ܡܚܙܝܚ. ܘܥܠ ܕܗܘ بودجة ܫܘܠܢ ܕܒܠܚ ܠܗ ܩܕܡܝܗܝ، ܗܝ ܥܕܢܐ کارشناس تأیید ܥܒܕܐ ܠܗ. ܗܪ ܩܕ تأیید ܥܒܕܐ ܠܗ، ܣܬܪ بانک ܢܘܒܬ ܓܢܗ ܫܪܘܝܐ ܝܠܗ ܙܘܙ̈ܐ ܝܗܒܐ ܩܕ ܫܘܠܐ ܙܠܗ ܩܕܡܝܗܝ. عملاً ܙܐ ܗܘ ܫܘܠܐ ܝܢ ܬܢܚ ܗܝ ܟܪܚܢܐ ܓܘ مالکیت مدنی بانک ܝܠܗ، ܐܠܐ ܥܕܢܐ ܩܕ ܦܪܩ ܠܗ ܘبانک قسط، ܝܥܢܝ، ܥܕܢܐ ܕܗܘ تولید ܒܦܪܩ ܠܗ ܒܬܪ قسط بانک ܝܗܒܐ، بانک ܬܢܚ ܗܝ قسمت ܩܕ سهمه ܝܠܗ ܝܗܒܐ ܠܗ ܩܐ ܕܝܘܟ. ܙܒܢܐ ܒܕܝܢ ܠܐ بودجة ܓܢܢ ܗܝܟ ܫܘܠܐ ܐܚܢܢ ܠܐ ܡܨܚ ܥܒܕܚ، ܘܐܓܪ انتظار ܒܐܬܝܐ ܝܠܗ ܩܕ ܡܝܩܪܐ ܝܘܢܬܢ ܓܘ ܬܠܬ ܫܢ̈ܐ ܫܘܠܐ ܡܨ ܥܒܕ ܠܗ، ܐܢ ܗܝܪ̈ܝܬܐ ܕܝܘܟܘܢ ܠܐ ܗܘܝ، ܬܠܬ ܫܢ̈ܐ ܙܐ ܐܚܢܢ ܐܗܐ ܫܘܠܐ ܒܥܝܚ ܠܗ ܕܐܟܝ ܠܐ ܩܡ ܗܝܟ فایده ܠܐ ܝܠܗ. ܒܘܬ ܕܐܗܐ ܐܗܐ قسمت ܐܢܐ مخصوصاً ܗܡܙܡܐ ܠܝ ܣܒܒ ܡܢ، ܬܢܚ مسئولیت ܒܥܘܗܕܐ ܕܝܝ ܗܘܐ ܘܥܠ ܕܐܗܐ مسئلة ܙܐ ܪܒܐ ܟܠܫܝܐ ܒܝܠܗܘܢ، ܪܒܐ ܬܥܒܐ مطالعه ܒܝܠܗܘܢ. ܐܝܢܐ متأسفانه ܚܕ ܬܢܚ حرکت ܠܐ ܗܘܝܐ. ܐܝܢܐ ܕܐ ܐܝܢܐ ܗܪ ܟܐ ܐܗܐ ܡܬܚܐ ܕܩܕ ܡܝܩܪܐ ܝܘܢܬܢ ܝܠܗ، إن شاء الله ܓܘ ܕܘܪܐ ܐܚܪܬܐ ܙܐ ܗܘܝܢܝ. ܐܝܟ ܡܢܕܝ ܩܕ ܬܢܚ ܗܡܫܐ ܫܪܟܢܬܐ ܒܝܠܝ ܝܠܗ، ܟܠ ܐܢܫܐ ܐܢ علاقة ܐܝܬ ܠܗ ܥܠ ܕܐܗܐ ܐܬܪܐ، ܥܠ ܡܠܬܗ، ܥܠ ܓܝܠܗ، ܗܡܫܐ ܬܪܥܐ ܦܬܝܚܐ ܝܠܗ، ܟܠ ܗܝܪܬܐ ܡܢ ܬܪܥܐ ܕܝܘܟܘܢ ܗܘܝ، مسلماً ܐܚܢܢ ܟܐ ܡܨܚ ܦܨܘܠܝܐ ܒܘܫ ܪܒܐ ܫܢܚ. ܗܘܝܬܘܢ ܒܣܝܡ̈ܐ.